ମନୋଜ ଦାସ ପରିବେଷିତ ଉପକଥା ଶତକ ଯୁଗେ ଯୁଗେ ସାଧୁସନ୍ଥ କଥିତ କାହାଣୀ ସମୂହର ପୁନର୍ବିନ୍ୟାସ ନୂତନ ରଣକୌଶଳ ମୁଁ ପାଠ କରୁଛି ସମୀର ରଞ୍ଜନ ଦାସ। ପାର୍ବତ୍ୟ ଉପତ୍ୟକାର ସେ ଗାଁଟି ବେଶ ବଡ଼, କିନ୍ତୁ ଗ୍ରୀଷ୍ମକାଳରେ ଗାଁର ସବୁଗୁଡ଼ିକ ପୋଖରୀ ଶୁଖିଯାଏ। ପ୍ରତି ପରିବାରର ସ୍ତ୍ରୀ ଲୋକେ ଅଧକ୍ରୋଶ ଦୂରବର୍ତ୍ତୀ ଝରଣାକୁ ଯାଇ ପିଇବା ପାଣି ଧରି ଫେରନ୍ତି। ସମସ୍ତେ ହଇରାଣ ହେଉଥାନ୍ତି, କିନ୍ତୁ ସମସ୍ୟାର ସମାଧାନ ଦିଗରେ ସାଧୁ ଭୋଳାଜୀଙ୍କ ବ୍ୟତୀତ ଆଉ କେହି ମୁଣ୍ଡ ଖେଳାଉନଥାନ୍ତି। ଜଳ ସଙ୍କଟର ସମାଧାନ ସକାଶେ ସେ ଅନେକ ଧାଁ ଧପଡ଼ କରିଥିଲେ, ଫଳ ଫଳି ନଥିଲା। ସେ ନିଜ ପନ୍ଥା ବଦଳାଇବାକୁ ସ୍ଥିର କରିଥିଲେ। ସୂର୍ଯ୍ୟାସ୍ତ ବେଳେ ସେ ନିଜ କୁଡ଼ିଆ ଭିତରେ ଶିଷ୍ୟଟିଏ ସହ କଥାବାର୍ତ୍ତା ହେଉଛନ୍ତି। ଜଣେ ଭଦ୍ରଲୋକ ଭିତରକୁ ମୁଣ୍ଡ ଢୁକାଇ ନମ୍ର ଭାବରେ କହିଲେ, ଆଜ୍ଞା, ଆମକୁ ମୁନ୍ଦିଏ ଲେଖାଏଁ ପିଇବା ପାଣି ମିଳିବ? ଆମେ ଶୋଷରେ ମରିବାକୁ ବସିଲୁଣି କୁହ। ଭୋଳାଜୀ କୁଡ଼ିଆ ବାହାରକୁ ଆସି ଦେଖିଲେ ସାମ୍ନା ବରଗଛ ମୂଳରେ ଆହୁରି ଚାରିଜଣ ଲୋକ ବସିଛନ୍ତି। ସେମାନେ ତାଙ୍କ ସହ କଥା ହୋଇଥିବା ପଥିକଙ୍କ କର୍ମଚାରୀ। ପଥିକ ଜଣକ ଜଣେ ବଣିକ, ଦୂରାନ୍ତର ନଗରୀରୁ ନିଜ ସ୍ଥାନକୁ ଫେରୁଛନ୍ତି। ଆପଣମାନଙ୍କୁ ଆମେ ସ୍ୱଚ୍ଛ ସୁଶୀତଳ ପାଣି ଦେବୁଁ, କିନ୍ତୁ ଟିକିଏ ଅପେକ୍ଷା କରିବେ କି? ଭୋଳାଜୀ ପଚାରିଲେ। ଆମେ ଏତେ କ୍ଳାନ୍ତ ଯେ ଅପେକ୍ଷା ନ କରି ଆମର ଅନ୍ୟ ଉପାୟ ନାହିଁ। ପାଣି ନ ପିଇଲେ ଆମେ ଆଉ ପାହୁଣ୍ଡେ ଆଗକୁ ମଧ୍ୟ ଯାଇପାରିବୁ ନାହିଁ, ବଣିକ କହିଲେ। ଭୋଳାଜୀ ଏବଂ ତାଙ୍କ ଶିଷ୍ୟ ଦୁଇଟି ଗରା ଧରି ବାହାରିଗଲେ। ସେମାନେ ପ୍ରାୟ ଦୌଡ଼ି ଦୌଡ଼ି ଗଲେ ଓ ସେହି ରୀତିରେ ଆସିଲେ। ତଥାପି ଘଡ଼ିଏ ସମୟ ଲାଗିଥିଲା। ସେମାନେ କେମିତି ଧଇଁସଇଁ ହେଉଛନ୍ତି ବଣିକ ସେ କଥା ଲକ୍ଷ୍ୟ କଲେ। ବଣିକ ଏବଂ ତାଙ୍କ ସହକାରୀମାନେ ସେଇଠି ଡେରା ପକାଇ ରାତ୍ରିଯାପନର ସିଦ୍ଧାନ୍ତ ନେଲେ। ରୋଷେଇବାସ ଆରମ୍ଭ ହେଲା। ଏଥର ଭୋଳାଜୀଙ୍କର ଜଣେ ଶିଷ୍ୟ ସହ ବଣିକଙ୍କର ଦୁଇଜଣ କର୍ମଚାରୀ ଯାଇ ଝରଣାରୁ ପାଣି ନେଇ ଆସିଲେ। ରାତିରେ ବଣିକ ଭୋଳାଜୀଙ୍କୁ ତାଙ୍କ ସହ ନୈଶାହାରରେ ଯୋଗ ଦେବାକୁ ନିମନ୍ତ୍ରଣ କଲେ। ଖିଆପିଆ ଅବସରରେ ବଣିକ ପ୍ରଶ୍ନ କଲେ, ସାଧୁ ବାବା, ଲୋକେ ପାଣି ବିନା ଏତେ କଷ୍ଟ ପାଉଛନ୍ତି, ଅଥଚ କୂଅଟାଏ ଖୋଳାଉନାହାନ୍ତି କାହିଁକି? ବାବୁ, ଏହା ବଡ଼ ଟାଣ ପଥୁରିଆ ସ୍ଥାନ, ଅନେକ ଗଭୀରକୁ ଗଲେ ଯାଇ ପାଣି ମିଳିବ। ହିସାବ କରି ଦେଖାଯାଇଛି ସେ ପାଇଁ 100 ମୁଦ୍ରା ଲାଗିଯିବ। ଆମ ଏ ଗାଁର ଲୋକେ ଢୋକେ ପିଇ ଦଣ୍ଡେ ଜିଅନ୍ତି, 100ଟି ମୁଦ୍ରା ଦେବା ଭଳି ବଳ କାହାର କାହୁଁ ବା ଆସିବ? ଏତକ କହି ଭୋଳାଜୀ ସେ ଦିଗରେ ତାଙ୍କ ଉଦ୍ୟମର ଯେଉଁ ବିବରଣୀ ଦେଲେ ତାହା ସଂକ୍ଷେପରେ ଏହିପରି। ଭୋଳାଜୀ ସ୍ଥାନୀୟ ଜମିଦାରଙ୍କୁ କୂଅଖୋଳା ବାବଦରେ ଅର୍ଥ ଯୋଗାଇ ଦେବା ନିମନ୍ତେ ଅନୁରୋଧ ଜଣାଇବାର ନିଷ୍ପତ୍ତି ନେଇ 5 କ୍ରୋଶ ଦୂରବର୍ତ୍ତୀ ତାଙ୍କ କୋଠାକୁ ଗଲେ। ସେଠାରେ ଯାଇ ଦେଖନ୍ତି ତ ଏକାଧିକ ଦୂରାରୋଗ୍ୟ ବ୍ୟାଧିବଶତଃ ଜମିଦାର ଶଯ୍ୟାଶାୟୀ। ସାଧୁ ଭୋଳାଜୀଙ୍କୁ ଦେଖି ତାଙ୍କ ଆଶୀର୍ବାଦ ଭିକ୍ଷା କରିବା ସଙ୍ଗେ ସଙ୍ଗେ ଜମିଦାର କାନ୍ଦ କାନ୍ଦ ହୋଇ କହିଲେ, ବାବା, ବର୍ଷେ କାଳ ବହୁ କଷ୍ଟ ପାଇଲିଣି। ବୈଦ୍ୟ ପରେ ବୈଦ୍ୟ ଆସିଲେ, ଦେଖିଲେ, ଔଷଧ ଦେଲେ, ଚିକିତ୍ସା ବାବଦରେ ଅର୍ଥ ଧରି ଚାଲିଗଲେ। ଦେଇ ଦେଇ ମୁଁ ସର୍ବସ୍ୱାନ୍ତ, ଋଣଗ୍ରସ୍ତ, ଏଣେ ରୋଗ ଉପଶମର କୌଣସି ଲକ୍ଷଣ ନାହିଁ। ଆପଣଙ୍କ ପାଖରେ ଗୋଟାଏ ଅଳି ଅଛି, ପୂରଣ କରିବେ? ଦୋଦ ପାଞ୍ଚ ହୋଇ ଭୋଳାଜୀ କହିଲେ, କୁହନ୍ତୁ, ମୋ ପାଇଁ ଈଶ୍ୱରଙ୍କୁ କୁହନ୍ତୁ ମୁଁ କେମିତି ଶୀଘ୍ର ଏ କଳେବର ତ୍ୟାଗ କରିବି। ସାଧୁ ବାବା କିଙ୍କର୍ତ୍ତବ୍ୟ ବିମୁଢ଼ ହୋଇ ଜମିଦାରଙ୍କୁ ଆଶୀର୍ବାଦ କରି କୌଣସି ମତେ ଚାଲି ଆସିଲେ। କୂଅଖୋଳା ବାବଦରେ ତାଙ୍କୁ ଅର୍ଥଦାନ ମାଗିବାର ପ୍ରଶ୍ନ ନଥିଲା, କିନ୍ତୁ ଜଳ କଷ୍ଟ ତ ଦୂର କରିବାକୁ ହିଁ ହେବ। ଭୋଳାଜୀ ଏଥର ରାଜାଙ୍କୁ ଯାଇ
दान पाई प्रार्थना जणाइबाकु स्थिर कले ओ दुई दिन काल बाट चली राजधानी रे पहुंचिले। राजांकर जणे अमात्य तांकु चिन्हि थिले। से कहिले राजा सबुदिन सकाळे उवास भितरे थिबा मंदिर रे दियंकु प्रार्थना करंती। जदि से मंदिर रु बाहरिबा बेले केते बेले केमिति काहारी अभाव अभिजोग सुनंती तेबे संगे संगे तार प्रतिकार व्यवस्था करंती। ए रहस्य केही जानंती नाही। आपणंकु आगामी काली सकाळे मु उवास भितरकु नै जाई मंदिर आगरे पहुंचाई देबी। राजा बाहरिबा मात्रे आपण आपणंक भिक्षा पूरण निमन्ते निवेदन जणाइबे। भोलाजी आनंदरे राजी हेले। परदिन से जाई मंदिर आगरे बसी रहिले। भितरे केवल राजांकु छाड़ी आउ केही नथांती। भोलाजींक कानरे पड़िला दियंक पाखरे राजा गुणुगुणु करी जणाउथिबा प्रार्थना। प्रभु आपण तो जानंती पड़ोसी राजा सर्वदा आमको नाना प्रकारे कष्ट देउछि। ता राज्य जय करी आम राज्य सह मिसाई देले जाई शांति मिलिबो। से पाई आवश्यक बड़ सैन्य बाहिनी, आवश्यक भल अस्त्रशस्त्र, से सबु जोगाड़ करिबा निमन्ते जेते अर्थ लोड़ा राजकोषरे सेते नाही। प्रभु मोते यथेष्ट अर्थ मिलु, नुआ कर बसाइबी ना आउ कौन करिबी जाने ना, मोर लोड़ा अर्थ। भोलाजी उठी पड़ी उवास बाहर को चली आसिले। कौन हैला साधुजी, राजा कौन एते शीघ्र आपणंक मागुणी पूरण करिदेले? अमात्य पचारिले। होई हे बाबू, राजा निजे तो भिक्षार्थी, मोते पुणी से कौन भिक्षा देबे? एतक कही आउ वाक्य बा समय व्ययन करी भोलाजी निज गाँ को फेरी आसिले। अभिज्ञता वर्णना करी सारी भोलाजी बणिकंकु कहिले, महाशय राजनगर को जिबा किंतु मोर व्यर्थ गला नाही, कौनसी सदुद्यम व्यर्थ जाए नाही। आसु फल फलु बा न फलु, राजांक गुणु गुणु भिक्षा प्रार्थना शुणी सारिबा मात्रे मु मो निज पंथा स्थिर करिनेली। कहिपारंती नूतन रणकौशल निरूपण करिनेली। ताहा कौन साधुजी, बणिक कौतूहली होई प्रश्न कले। मु राजांक पाखकु भिक्षार्थी भावरे जाई देखिली राजा भगवानक पाखरे भिक्षार्थी। मु तेबे सीधा भगवानक पाखरे भिक्षार्थी नहेबी काहिंकि, मु ताहा ही करूछि, भगवानकु मो आपत्ति जणाउछि। भोलाजी कहिले, मुहूर्तटिए स्तब्ध रही बणिक कहिले, साधुजी मोर केड़े सौभाग्य, आज भगवान आपणंक प्रार्थना पूरण करिबा निमन्ते मोते माध्यम भावरे व्यवहार करुछंती। एहा कही से एक सहस्र मुद्रा भर्ती थळीटिए भोलाजींक आगरे थोईदेई पुणी कहिले, एथर वाणिज्य सकाशे बाहरिबा बेले मु मने मने भगवानकु कहिथिली, जदि मोते आशाजनक सफलता मिले तेबे कौनसी मंगलमय कार्य निमन्ते मु एक सहस्र मुद्रा व्यय करिबी। मोते खाली आशाजनक नुहे, आशातीत सफलता मिलिछि, ए अर्थ आपण जेपरी पंथारे उपयोग करिबे करंतु। उभय बणिक ओ भोलाजींक आखिरु झरुथिला कृतज्ञतार अश्रु। कहानीर मर्म किंचित आलोकपात। ए कहानीर अपेक्षाकृत अधिक प्रचलित रूपटीरे भोलाजी राजा दियंकु नाना विषय मागुछंती सेत्तिकी जाणी चुपचाप चली आसिबारे ही समाप्त होइथाए। एठारे वर्णित रूपरे एहार अंतर्निहित सत्य अधिक स्पष्ट। पृथ्वीरे समस्ते भिक्षारी, किंतु भिक्षादान आसे गोटिए मात्र उत्सरु। अवश्य मनीष से उत्सर माध्यम होइपारे,